ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ လႆႈမႃးတႅပ်းမႆႉ တႅပ်းၵၢၼ်မႆႉ ထႅင်ႈဝၼ်းၶႃႈၼေႃႈ။ ၶႃႈ ၵေႃႈပဵၼ် EP 2 ၶႃႈၼေႃႈ။ တူၼ်ႈသုင်ၼႃႇၶႃႈၼႃႇ။ ၼႆႉၶႃႈ ၼႆႉၶႃႈ။ ဢူဝ်ႈ တူၼ်ႈသုင်ၼႃႇၶႃႈ။ ပီမႃးတႄႉ ယၢပ်ႇၶႃႈၼေႃႈ။ ပေႃးဝႃႈ ယင်းတိုၵ်ႉလႆႈႁဵတ်း လုၵ်ႈလဵင်ႉလုၵ်ႈလွၼ်ႉ မိူင်းပိူၼ်ႈ မိူင်းၼႆႉတႄႉၶႃႈၼႃႇ။ ၶႃႈ ပီႈၼွင်ႉၶဝ်ၶႃႈ ၼႆႉၶႃႈ ၵွင်မႆႉ ပေႃးတႅပ်းမႃးလႆႈဝႆႉၼႆႉၶႃႈ။ ဢူဝ်ႈ ၼၼ်ႉၵေႃႈမီးၶႃႈၼေႃႈ။ ၼႆႉၶႃႈ ၵွင်မႆႉ ၵွင်ၵၢၼ်ၶႃႈၼေႃႈ။ ၵွင်ယႂ်ႇၼႃႇၶႃႈ။ ၵွင်ယႂ်ႇ ယႃႇပိၼ်ႇၶိုၼ်းၶႃႈၼေႃႈ။ ၼႆႉၶႃႈ မီးဝိဝ်းသူၺ်သူၺ် ႁၢင်ႈလီလီၶႃႈၼေႃႈ။ ၽင်ၼမ်ႉၼႆႉၶႃႈၼႃႇ။ ဢူဝ်ႈ လုၺ်းလိၼ်ၵေႃႈလႆႈၶႃႈၼႃႇ။ ၼႆႉၶႃႈ ၼႆႉၵေႃႈ မႆႈတဵဝ်ၽၢႆႇၼႆႉၶႃႈ ပႆႇယဝ်ႉၶႃႈ။